ສະບາຍດີ ສະບາຍດີ ໝູ່ເພື່ອນຊາວຢູທູບທຸກຄົນເນາະ ພີ່ໆທຸກຄົນ. ວັນນີ້ເຮົາກໍຍ້າຍຮ້ານອີກວັນເນາະ ເປັນວັນທີສອງຂອງການຍ້າຍຮ້ານ ຍ້າຍແອມາແລ້ວເນາະ. ອັນນີ້ກໍຄືຮ້ານໃໝ່ເນາະ ຮ້ານໃໝ່ຂອງເຮົາເນາະ ຮ້ານໃໝ່ຂອງເຮົາຢູ່ຂ້າງກັບຄ້າຍທະຫານເລີຍເນາະ ຫຼືໂຮງພະຍາບານທະຫານ ຢູ່ຂ້າງໆກັນເລີຍທຸກຄົນເອີຍ. ໄມ່ຕ້ອງຫ່ວງເລື່ອງຄວາມປອດໄພ ເພາະຢູ່ຂ້າງຄ້າຍທະຫານ ໄມ່ມີໄລແນ່ນອນນະທຸກຄົນເນາະ. ແຕ່ວ່າຫ້ອງນີ້ກະຊິນ້ອຍກວ່າຫ້ອງໂຕນັ້ນໜ້ອຍໜຶ່ງເນາະ ແຕ່ຄ່າເຊົ່າກະລາຄາສ່ຳກັນເນາະ. ແຕ່ວ່າແຫຼ່ງນີ້ນະເປັນແຫຼ່ງຊຸມຊົນເນາະ ແຫຼ່ງຊຸມຊົນ ຄົນແອອັດ ລົດຕິດ ແລະທາງລຸ່ມໆລົງໄປກະມີໂຮງງານເນາະ ໂຮງງານຕັດຫຍິບ ໂຮງງານອີ່ສັງກະຊິໄດ້ເຊົ່າໂຮງງານແດ່ເນາະທຸກຄົນເນາະ. ເຊີນຊົມຊ່າງແອນ້ອຍນີ້ ຊ່າງແອນ້ອຍມາເຮັດວຽກຊ່ວຍພໍ່ເນາະ ເພາະວ່າທີ່ລາວນີ້ປິດເທີມແລ້ວເນາະ ປິດເທີມຕັ້ງແຕ່ເດືອນ 6 ຈົນເຖິງເດືອນສິງຫາເນາະທຸກຄົນເນາະ ປິດເທີມເນາະ ລາວເນາະ ຢູ່ທີ່ປະເທດລາວເນາະ. ທີ 1 ເດືອນ 9 ແມ່ນມື້ເປີດສົບຮຽນ ຫຼືເປີດເທີມເນາະທຸກຄົນເນາະ. ກໍເພື່ອນໆທຸກຄົນຮັບຊົມຮັບເບິ່ງຄລິບກັນຈົນຈົບເດີ ເປັນກຳລັງໃຈໃຫ້ກັນເດີຈ້າ. ທໍ່ມັນບໍ່ມີຂີ້ອັນນັ້ນຄ້າງຕິ ບໍ່ມີຂີ້ເຖົາຂີ້ຫຍັງຄ້າງຕິ ທໍ່ມັນນະ. ຢູ່ເຮືອນເຮົານະ ນ້ຳບໍ່ຢາກອອກເວີຍ ບໍ່ລົງທາງໜ້າ ມີທາງຫຼັງບໍ່ອອກ ເປື້ອນເນາະ ເປື້ອນ. ໂອ້ຍ ມີເງິນ ເຮັດໂຕນີ້ມາແລ້ວສະກ່ອນ ເຮັດໂຕນີ້ມາແລ້ວສະກ່ອນ. ໂອ້ຍ ໃຈເຢັນ ຍັງແລ້ວ ບໍ່ຍັງຫຼາຍແນວຢູ່ ໝົດເງິນຫຼາຍແລ້ວໂຕນີ້. ທ້າຍເດືອນກ່ອນແມ່ ເງິນເດືອນເບີກກ່ອນຊິໄປລ້າງ ເພາະວ່າຊິຈ່າຍເອງເດ້ ບໍ່ໃຫ້ເຈ້ຈ່າຍເດ້ ເຈ້ຊິຈ່າຍເອງ. ອັນນີ້ເຈ້ຈ່າຍ ຢູ່ເຮືອນລະຊິຈ່າຍເອງ. ອັນນີ້ເຈ້ຊິວ່າ ໂອ້ຍ ອັນຕິດໃນໄສ້ ຕິດໃນໄສ້ລະຍັງ ເອົາ. ລາວໄວ້ໄດ້ໜ່ວຍ ເກลี้ຍງຂະໜາດນັ້ນ 10 ຕົວນັ້ນນະ. ໜ່ວຍເທົ່າໃດ ກໍ 10 ຄູນ 10 ຄູນ 20. ໃສ່ເສັ້ນດຽວນະ. 10 ຄູນ 10. 10 10 ຫວາ? 10 10 ໄດ້. ຄັນເສັ້ນດຽວພໍດີ ພໍດີ. ແລ້ວ ຍັງເຫຼືອແຕ່ກະຈົກ ແລ້ວກໍ ໂອ້ ເກືອບຊິລືມຮ້ານຜ້າ ແລ້ວກໍກະຈົກ ປະຕູກະຈົກ ອັນນີ້ຝາຢິບຊ້ຳສອງຝານີ້ເນາະ ກໍແມ່ນເຮົາຊື້ມາໃສ່ເນາະ ຝາຢິບຊ້ຳສອງຝານີ້ ແມ່ນເຮົາຊື້ມາໃສ່ນີ້ ແຕ່ວ່າມັນກໍຊິຮື້ອອກບໍ່ໄດ້ເນາະ. ນີ້ ໜ້າທີ່ກໍເຈົ້າຂອງຮ້ານກໍຄວນຈະ ເຈົ້າຂອງເຮືອນກໍຄວນຈະມາລົມກັບເຮົາ ມາເຄຍກັບເຮົາເນາະ ແລ້ວກໍໃຫ້ເງິນຊົດເຊີຍເຮົາ ທີ່ເຮົາຕົບແຕ່ງປົວແປງໃຫ້ ຕອນທີ່ເຮົາເຂົ້າຢູ່ທຳອິດຫັ້ນເນາະ ແຕ່ວ່າກໍບໍ່ໄດ້ຊົດເຊີຍ ບໍ່ໄດ້ອີ່ຫຍັງໃຫ້ເຮົາເລີຍເນາະ. ໂອເຄ ແຕ່ເຮົາກໍຊິບໍ່ໄດ້ໂປ້ ບໍ່ໄດ້ອີ່ຫຍັງໃຫ້ແຫຼະ ເພາະວ່າເຮົາຖາມແລ້ວເຂົາວ່າເຂົາຊິທຸບເນາະ. ເຮົາຖາມນ້ອງໃພ້ເຂົາແລ້ວ ເຂົາວ່າເຂົາຊິທຸບ ເຮົາກໍບໍ່ໄດ້ເຮັດອີ່ຫຍັງໃຫ້ຄືນແຫຼະເນາະ ເພາະວ່າເຮົາຖາມແລ້ວວ່າ ແວ່ນນີ້ບໍ່ຊື້ໄວ້ໃຫ້ເຮົາແດ່ບໍ່ ບໍ່ຊ່ອຍເຮົາແດ່ບໍ່ເນາະ. ເພາະວ່າຍ້າຍອອກໄປມັນກະບໍ່ມີຜູ້ຊື້ ແລ້ວກະບ່ອນເຮົາຊິໄປຢູ່ໃໝ່ນັ້ນ ມັນມີແລ້ວກະຈົກແວ່ນອັນນີ້ເນາະ ບໍ່ຊື້ໃຫ້ແດ່ບໍ່ ເຂົາເລີຍວ່າເຂົາບໍ່ຊື້ ແລ້ວເຮົາເລີຍວ່າບໍ່ຖາມຜູ້ຂາຍ ບໍ່ຖາມຜູ້ທີ່ມາຊື້ດິນໃຫ້ແດ່ບໍ່ ວ່າເຂົາບໍ່ຊື້ໄວ້ບໍ່ ໂອ້ຍ ເຂົາບໍ່ຊື້ດອກ ເຂົາຊິທຸບຖິ້ມ ເພິ່ນລະວ່ານະ. ຊັ້ນນະກະ ມີແຕ່ວ່າຊິຫາໝ່ອງຍ້າຍໄປໝ່ອງໃໝ່ນີ້ແຫຼະ ຫາຜູ້ຊື້ກໍຄືຊິບໍ່ມີແຫຼະເນາະ ເພາະວ່າຂະໜາດຫ້ອງແຕ່ລະໝ່ອງມັນກໍບໍ່ຄືກັນເນາະ ເຂົາຊິມາຊື້ຕໍ່ເຮົາກໍຊິເປັນໄປຍາກນະ. ຄວາມຈິງຫັ້ນເຈົ້າຂອງເຮືອນນີ້ຄວນມາຊື້ນີ້ໄວ້ໃຫ້ເຮົາ ເຂົາຊິເຮັດຫຍັງກໍຢ່າເລື່ອງຂອງເຂົາ ແຕ່ກໍຄວນຊື້ໃຫ້ເຮົາຊະນະ ເພື່ອນ້ຳໃຈ ເພາະວ່າຜູ້ເຈົ້າຂອງອັນເຮືອນນີ້ກໍຂາຍໄດ້ຫຼາຍເຕີບເນາະ ຂາຍເຮືອນເນາະ ຂາຍຕັ້ງແຕ່ຫ້ອງເຊົ່ານີ້ລົງໄປຮອດເຮືອນເຂົາເຈົ້າຢູ່ລຸ່ມ ໄດ້ປະມານ 2 ລ້ານຫຼຽນເນາະ. ກໍບໍ່ໄດ້ມາລົມມາເວົ້າຫຍັງເລີຍ ເຈົ້າຂອງເຮືອນກະເສີຍໄປເລີຍເນາະ ມີແຕ່ໃຫ້ເຮົາຖາມ ເຮົາຖາມກໍມີແຕ່ວ່າ ຂ້ອຍຊິໃຫ້ເຈົ້າອອກເດືອນນັ້ນເດືອນນີ້ເນາະ ແຕ່ວ່າບໍ່ໄດ້ມາລົມວ່າ ເຈົ້າຄ່າຂົນຄ່ານ້ຳມັນ ເຈົ້າຂ້ອຍຊ່ອຍເຈົ້າເດີ ຈັກ 5,000 ບາດບໍ່ ຈັກ 10,000 ບາດບໍ່ຫັ້ນນະ ກໍບໍ່ມີຄຳເວົ້າວ່າຊິຊ່ອຍເລີຍນະ. ໂອເຄ ໃຜທຳດີກໍໄດ້ດີນະທຸກຄົນ ໃຜທຳຊົ່ວກໍໄດ້ຊົ່ວ. ມັນຈະຈະເລີນຮຸ່ງເຮືອງ ມັນກໍຕ້ອງຂຶ້ນຢູ່ກັບຕົວເອງນຳ ຄັນຕົວເອງເປັນຄົນດີ ເທວະດຸດເທວະດາ ຜີເຮືອນຜີຊານເພິ່ນກໍຄຸ້ມຄອງ ໃຫ້ເຮັດສິ່ງໃດກໍຈະເລີນຮຸ່ງເຮືອງ. ແຕ່ຖ້າຫາກວ່າເປັນຄົນທີ່ເອົາປຽບຄົນອື່ນ ມັກໄດ້ແຕ່ຕົວເອງ ແຕ່ວ່າໃຫ້ໝູ່ເສຍປຽບ ຕົວເອງກໍຈະຖືກເອົາປຽບຄືກັນນະທຸກຄົນເອີຍ. ກຳມັນກໍຕ້ອງຕາມສະໜອງຄົນລະ. ໂອເຄ ອັນນີ້ກໍຊິຂາຍຕໍ່ອອກ ຕ້ອງໄດ້ຂາຍຕໍ່ອອກ ບໍ່ຮູ້ວ່າຊິຂາຍໃຫ້ໃຜເນາະ ຂາຍຕໍ່ອອກ. ຍັງມີລົມຫາຍໃຈກໍສູ້ກັນຕໍ່ໄປ.